ເຮັດໃນຫ້ອງແປກບາດນີ້ ບາດນີ້ເຫັນແປກ ເອົ້າ ລູກຄືມີເງິນ ຄືວ່າຫຼາຍແທ້ ເອົາມາແຕ່ໃສ ວ່າ ອັນນີ້ຄືໂຮງຮຽນເພິ່ນແຈກນົມໃຫ້ນ້ອງແບັງທີ່ມາເຂົ້າໂຮງຮຽນກ່ອນ. ອັນນີ້ເພິ່ນແຈກອາທິດ ເລີຍແມ່ນີ້ ອາທິດໜຶ່ງບໍ່? ວ່າເປັນທິດໜຶ່ງບໍ່ນີ້ນະ? ເອົາໃຫ້ເປັນກ່ອງແລ້ວບໍ່? ເປັນເດືອນຫຼືເປັນທິດຈັ່ງໃຫ້ເທື່ອໜຶ່ງ? ປິດເທີມ ປິດເທີມທີ່ແລ້ວເພິ່ນໃຫ້ມາ ແຕ່ວ່າເດືອນໜຶ່ງ ກໍດີມົກດີໃຈເລີຍເນາະ ເພິ່ນກໍວ່າສະໜັບສະໜູນຢູ່ເນາະ ສະໜັບສະໜູນ 48 ປາແຕ່ແມ່ 48 ກ່ອງ. ຄືວ່າເພິ່ນສະໜັບສະໜູນດີເນາະ ໃນໂຮງຮຽນ ຖ້າກ່ອງ ສຳລັບກະຄລິບນີ້ກໍເປັນ ເວົ້າງ່າຍໆກໍເນາະ ເປັນຄວາມຮູ້ໃຫ້ຄົນລາວນະຄັບ ທີ່ຢາກນຳລູກມາຮຽນເມືອງໄທນະຄັບ ເອກະສານທີ່ຕຽມສະໝັກຮຽນນະຄັບ ອັນດັບແລກໆກໍຄືໃບແຈ້ງເກີດເນາະ. ສະຫວັດດີຄັບ ສະຫວັດດີຄັບ ສະຫວັດດີຄ່ະ FC Channel FC ນ້ອງມິມີ ສະບາຍດີ ສະຫວັດດີຄ່ະ ສະຫວັດດີ FC ອາກິແລກນຳເດີ. ສະຫວັດດີລູກ ສະຫວັດດີຄ່ະ ຢາກນອນແລ້ວ ຢາກນອນແລ້ວ ໃຊ້ເວລາຢາກນອນ ຈະຢາກນອນແລ້ວ ເພາະວ່າຕອນນີ້ກໍຖ່າຍຄລິບກໍປະມານ 4 ທຸ່ມ 4 ທຸ່ມກວ່າ 5 ທຸ່ມ ເສັດທຸລະນະຄັບພີ່ໆ ວັນນີ້ກໍຈະມາພູດຄຸຍເລື່ອງລາວ ຫຼືວ່າຖາມຄຸນແມ່ເນາະ ຄຸນແມ່ທີ່ມາກຸງເທບກໍ 1 ເດືອນເຕັມແລ້ວເນາະ 1 ເດືອນເຕັມໆແລ້ວ ມາທ່ຽວເມືອງໄທນະ ກໍເປັນວັນເກີດນ້ອງເບວລ່ານະຄັບ ແລ້ວກໍພໍດີແມ່ກໍມາຈາກບ້ານນ້ອງມິມີນະຄັບ ກໍມີພີ່ໆຫຼາຍຄົນກໍຢາກຮູ້ເລື່ອງລາວ ແລ້ວກໍຄອມເມັນກໍເຂົ້າມາເຍອະນະຄັບ ວ່ານ້ອງເບວລ່າຕ້ອງໃຫ້ຮຽນນີ້ໄໝ ແບບນີ້ນະຄັບ ແລ້ວກໍຕອນນີ້ບ່າວກິແຫຼງກໍໄດ້ນຳເລື່ອງລາວເນາະ ຫຼືວ່ານຳໜັງສືອີ່ຫຍັງຂອງເບວລ່ານະຄັບ ຕຽມຍື່ນທີ່ຈະຮຽນເມືອງໄທແຫຼະ. ແມ່ດີໃຈບໍ່ທີ່ເຫັນລູກຮຽນເມືອງໄທ? ດີໃຈແລ້ວ ເຫັນຫຼານທຳງານຢູ່ເມືອງໄທ ເອົາເສື້ອຜູ້ຍິງມາຊິໄດ້ ເນາະ ເນາະ ເຫັນລູກຫຼານມາເຂົ້າຮຽນຢູ່ເມືອງໄທກໍດີອົກດີໃຈແລ້ວເນາະເບວ. ແມ່ຍັງໃຫ້ເຂົ້າຢູ່ບໍ່ແມ່ຢູ່ພີ້? ໄປຫາເຮົາແລ້ວ ມີຄວາມຮູ້ເນາະເບວເນາະ. ກໍມາຟັງຈາກປາກຄຸນແມ່ນະຄັບ ຫຼືວ່າຈາກຄຸນແມ່ທີ່ຢູ່ຝັ່ງລາວເນາະຄັບ ເພິ່ນກໍຢາກໃຫ້ຮຽນຢູ່ພີ້ເນາະ ແລ້ວກະມີພໍ່ຕາຢູ່ບ້ານກໍຢາກໃຫ້ຮຽນຢູ່ທີ່ນີ້ນະຄັບ ມີພີ່ໆ FC ຫຼາຍຄົນກໍຢາກໃຫ້ຮຽນ ກໍເລີຍວັນນີ້ກໍຈະມາຮຽນນະຄັບ ແຕ່ສິ່ງທີ່ແມ່ມາຫ້ອງບ່າວກິແຫຼງເນາະ ກໍເພິ່ນຕົກໃຈເນາະ ເພິ່ນບໍ່ເຄີຍເຫັນນີ້ ຄືອັນນີ້ນະຄັບພີ່ໆ ນົມ ນົມ ວ່າມາແຕ່ໃສ ລູກຄືມີເງິນມີຄຳແທ້ ເພິ່ນຕົກໃຈຫັ້ນລະ ມາຊື້ນົມໃຫ້ເປັນກ່ອງ ຈັບເອົາກໍໄດ້ ຕົກໃຈວ່າ ເອົ້າ ລູກຄືມີເງິນມີຄຳແທ້ ຊື້ນົມເປັນອັນກ່ອງບັກໃຫຍ່ນີ້ ມາໄວ້ໃຫ້ລູກກິນ ລູກເອົາເງິນມາແຕ່ໃສ ທຳງານແຕ່ລະມື້ແຕ່ລະວັນກໍຄືຈະໄດ້ນົມກ່ອງບັກໃຫຍ່ເນາະ. ປົກກະຕິເຫັນຊື້ແບບໃດແມ່? ກໍຊື້ເປັນອັນກ່ອງນີ້ແຫຼະ ນີ້ຊື້ເປັນອັນນີ້ ເທື່ອລະກ່ອງບໍ່? ເທື່ອລະກ່ອງ ສອງກ່ອງ ແຕ່ວ່າເຮັດໃນຫ້ອງແປກບາດນີ້ ບາດນີ້ເຫັນແປກ ເອົ້າ ລູກຄືມີເງິນ ຄືວ່າຫຼາຍແທ້ ເອົາມາແຕ່ໃສ ວ່າ ອັນນີ້ຄືໂຮງຮຽນເພິ່ນແຈກນົມໃຫ້ນ້ອງແບັງທີ່ມາເຂົ້າໂຮງຮຽນກ່ອນ. ອັນນີ້ເພິ່ນແຈກອາທິດ ເລີຍແມ່ນີ້ ອາທິດໜຶ່ງບໍ່? ວ່າເປັນທິດໜຶ່ງບໍ່ນີ້ນະ? ເອົາໃຫ້ເປັນກ່ອງແລ້ວບໍ່? ເປັນເດືອນຫຼືເປັນທິດຈັ່ງໃຫ້ເທື່ອໜຶ່ງ? ປິດເທີມ ປິດເທີມທີ່ແລ້ວເພິ່ນໃຫ້ມາ ແຕ່ວ່າເດືອນໜຶ່ງ ກໍດີມົກດີໃຈເລີຍເນາະ ເພິ່ນກໍວ່າສະໜັບສະໜູນຢູ່ເນາະ ສະໜັບສະໜູນ 48 ປາແຕ່ແມ່ 48 ກ່ອງ ຄືວ່າເພິ່ນສະໜັບສະໜູນດີເນາະ ໃນໂຮງຮຽນ ຖ້າກ່ອງ ຖ້າສົມມຸດວ່າກ່ອງ 10 ບາດນີ້ກໍ ສົມມຸດ ຢ້ານວ່າລູກຊື້ ຢ້ານວ່າລູກຊື້ເອງເນາະ ເກືອບ 500 ແລ້ວ ໄປໃສລະມາ ດີອົກດີໃຈແລ້ວ ດີໃຈແລ້ວເນາະ ເພິ່ນສະໜັບສະໜູນອີ່ຫຼີ ເພິ່ນກໍໄດ້ ເວລາຈະເຂົ້າໂຮງຮຽນໄທ ຢູ່ໄທບໍ່? ຮະ? ຈະເຂົ້າຢູ່ໄທຕິ? ເອົາເງິນມາໃຊ້ ກັບບ້ານໄໝ ເວລາກັບບ້ານນຳແມ່ຍາຍໄໝ? ໃຫ້ກັບເລີຍນະ ດີໃຈ ມ່ວນບໍ່ ເບວບໍ່? ເວລາບໍ່ຢາກເມືອລາວເລີຍ ມ່ວນບໍ່? ມ່ວນບໍ່ຢູ່ພີ້? ເຂົ້າໂຮງຮຽນກັບພີ່ແບັງໃຊ່ໄໝ? ໃຊ່ຄ່ະ ໄປໄໝ? ໄປຄ່ະ ໄປ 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 ໄປບໍ່? ບອກໄດ້ໄໝ? ເອົ້າ ຂ້ອຍແກງຫົວ ໄປບໍ່ລູກ? ໄປນະ ເວົ້າໄດ້ໄໝ? ໄປດີ ໄປລູກໄປ ອາຍແລ້ວ ອາຍແລ້ວ ເວລາອາຍແລ້ວ ເວລາ 5 ຂວບເນາະ ເພິ່ນຖາມຂ້ອຍວ່າ ເບວລ່າເປັນລູກຂ້ອຍບໍ່? ເພິ່ນວ່າ ເຈົ້າເປັນລູກຂ້ອຍບໍ່? ແລ້ວກະບໍ່ໄດ້ມີແຕ່ນົມແບບນີ້ເດ້ແມ່ ໂຮງຮຽນທີ່ເມືອງໄທນະ ມີຫຍັງແດ່ ເພິ່ນມາແຈກ? ກໍຄືມື້ນີ້ກໍຊິມາໃຫ້ແມ່ໄດ້ເຫັນ ໄດ້ຮູ້ໄດ້ເຫັນນະຄັບ ແລ້ວກໍຄັນເວົ້າງ່າຍໆ ພາສາບ້ານເຮົາກໍຕາສະຫວ່າງເນາະ. ແມ່ນ. ຮູ້ຈັກວ່າມີຫຍັງແດ່ ກໍຄືໄປໂຮງຮຽນກໍຝາກໄວ້ນຳຄຸນຄູຢູ່ໂຮງຮຽນເດີແມ່. ເອີ ບໍ່ໄດ້ມີຜູ້ເຝົ້າຜູ້ຫຍັງບໍ່ຊັ້ນນະ? ຄຸນຄູເພິ່ນເຝົ້າໃຫ້. ເອີ ແນວນັ້ນບໍ່ຊະ? ເວລາພັກທ່ຽງພັກຫຍັງນີ້ກໍຄື ເພິ່ນດູແລດີບໍ່? ເພິ່ນດູແລ ເພິ່ນດູແລ ບໍ່ໄດ້ກັບເມືອກິນເຂົ້າຢູ່ເຮືອນຄືຢູ່ບ້ານເຮົາໄດ໋. ເອີ ບ້ານເຮົາກໍເລີກແລ້ວກໍກັບໄປ ເລີກແລ້ວກໍກັບເມືອເຮືອນໃຜເຮືອນມັນ. ແຕ່ວ່າເພິ່ນກໍດີຢູ່ ຄູບ້ານເຮົາກໍໄດ້ ແຕ່ວ່າເພິ່ນກໍບໍ່ໄດ້ລ້ຽງແລ້ວເນາະ ເພິ່ນກໍຢູ່ໄກ ແບບວ່າມາສອນຢູ່ບ້ານເຮົາ ເພິ່ນກໍໄດ້ ເພິ່ນກໍດີຢູ່. ບ້ານເຮົາມັນກໍຍັງຊິ ເຂົາເອີ້ນຫຍັງ ມັນບ້ານນອກເນາະ ແຖວບ້ານນອກ ກິນເຂົ້າເຮືອນໃຜເຮືອນມັນ ກິນເຂົ້າເຮືອນໃຜເຮືອນມັນແລ້ວ. ແຕ່ວ່າທາງພີ້ນີ້ ເພິ່ນຊິລ້ຽງດູຢູ່ໂຮງຮຽນ ມີແຕ່ໄປສົ່ງໄວ້ມື້ເຊົ້າ ສົ່ງໄວ້ແລ້ວ ພໍ່ແມ່ແລ້ວກໍກັບມາທຳງານ ກັບມາທຳງານ ແລ້ວກໍຕອນ ເພິ່ນກໍເບິ່ງແຍງບັດນີ້ເນາະ. ແມ່ນ ກໍຕອນ ດູແລດີດອກ ຕອນເພິ່ນເລີກຮຽນ ເລີກຮຽນຈະໄປເອົາ. ຄືບ້ານເຮົາພັດ ແມ່ຍາຍກໍໄດ້ແນວນັ້ນນະ. ຄືບ້ານເຮົານະໄປຝາກໄວ້ກະເຝົ້າເນາະ ພໍ່ແມ່ເຝົ້າ ແມ່ນ. ກໍເຝົ້າກໍແມ່ນເພິ່ນກະມາແລ້ວກໍໄປຝາກ ໄປວ່າເພິ່ນຕິດເພິ່ນຫຍັງແລ້ວກໍມາແບບນີ້ ຢ້ານລູກບໍ່ຢູ່. ຢ້ານລູກບໍ່ຢູ່. ບ້ານນອກເຮົາເພິ່ນກໍເພື່ອວ່າ ເວົ້າຢ່າງໜຶ່ງກໍອາຍເນາະ ອາຍຄຸນຄູ ແລ້ວກໍພໍ່ແມ່ໄປເຝົ້າແບບວ່າລຶ້ງເຄີຍ ແລ້ວກໍຈັ່ງມາຫັ້ນນະ. ອໍ ກໍຄືໃຫ້ ໃຫ້ຕິດຄຸນຄູກ່ອນ ໃຫ້ຢູ່ໂຮງຮຽນ ເນາະ ຍັງໄປເຝົ້າຫັ້ນແຫຼະ ທີ່ວ່າຜູ້ດູແລ ເຝົ້າກໍແບບວ່າເຝົ້າລະມື້ລະໃດນີ້ແລ້ວ ແບບວ່າໃຫ້ລູກນັ້ນບໍ່ຄຸ້ນບໍ່ເຄີຍນະ ແບບວ່າອາຍຊິໄປເນາະ ບ້ານເຮົາກໍໄດ້. ແລ້ວກໍມີຫຼາຍຢ່າງນະແມ່ ນອກຈາກນີ້ແລ້ວກໍຍັງມີຊຸດນັກຮຽນ ຊຸດນັກຮຽນນີ້ກໍບິນທີ່ໄປຊື້ຊຸດນັກຮຽນນະ ເອົາມາໄປເບີກ ໄປເບີກເອົາບໍ່ ຫຼືວ່າເພິ່ນໃຫ້ໄດ້ເຮົາຊື້ບໍ່? ເຮົາຊື້ຊຸດນັກຮຽນມາແລ້ວ ສົມມຸດວ່າໝົດເປັນພັນບາດແບບນີ້ ເພິ່ນກໍໃຫ້ເອົາບິນນະໄປແລກເອົາເງິນນຳເພິ່ນ ໄດ້ 400. ເວົ້າງ່າຍກໍຄືຊຸດຟຣີ ແມ່ນບໍ່? ບໍ່ຟຣີ ບໍ່ແມ່ນຟຣີ ກໍຄືເພິ່ນມີເງິນຄ່າຊຸດໃຫ້ 400 ບາດ. ອໍ. ເຮົາຊິຊື້ເບິດເທົ່າໃດກໍເອົາບິນນະໄປເບີກ ເບີກນຳເພິ່ນໄດ້ 400. ຖືວ່າເພິ່ນກໍດູແລດີຢູ່ເນາະ. ແມ່ນ ດູແລດີແລ້ວແມ່ຢູ່ນີ້. ແມ່ກໍໄກແລ້ວກໍດີມົກດີໃຈແລ້ວແມ່ຍາຍກໍໄດ້ ທີ່ວ່າລູກຫຼານ ລູກຫຼານບໍ່ຈັກຫຍັງເນາະ ຖືວ່າມາເຂົ້າໂຮງຮຽນຢູ່ປະເທດໄທກໍແບບວ່າບໍ່ຮູ້ຈັກ ບໍ່ຮູ້ຈັກທີ່ຕ່ຳທີ່ສູງເລີຍ ເດັກນ້ອຍເນາະ ມັນຍັງບໍ່ຮູ້ ແມ່ນ ກໍຍັງ ເພິ່ນກໍຍັງບອກຍັງສອນວ່າ ແລ້ວກໍເອກະສານເນາະ ສຳລັບ ກະຄລິບນີ້ກໍເປັນ ເວົ້າງ່າຍໆກໍເນາະ ເປັນຄວາມຮູ້ໃຫ້ຄົນລາວນະຄັບ ທີ່ຢາກນຳລູກມາຮຽນເມືອງໄທນະຄັບ ເອກະສານທີ່ຕຽມສະໝັກຮຽນນະຄັບ ອັນດັບແລກໆກໍຄືໃບແຈ້ງເກີດເນາະ ໃບແຈ້ງເກີດ ຖ້າຢູ່ພີ້ເພິ່ນຈະຮຽກວ່າສູຕິບັດ. ເອີ ຄັນແມ່ນວ່າແບບເວົ້າງ່າຍໆ ຄືບ້ານເຮົາກໍແບບຍື່ນບໍ່ ແບບວ່າສະເໜີເພິ່ນແມ່ນບໍ່? ເອີ ແມ່ນ ເອົາຊື່ໄປແຈ້ງເພິ່ນວ່າຄົນນີ້ມີຕົວຕົນຈິງ. ແມ່ນ. ແລ້ວກະຕໍ່ມາກໍເປັນພາສປອດ ພາສປອດຂອງເບລລ່າ ແລ້ວກໍຕໍ່ມາກໍເປັນພາສປອດ ແມ່ນວ່າເພິ່ນ ພາສປອດຂອງເບລລ່າ ແລ້ວກະໃບອະນຸຍາດທຳງານຂອງພໍ່ ໃບອະນຸຍາດທຳງານຂອງແມ່. ແມ່ນວ່າເພິ່ນເຮັດແນວຄວາມລະອຽດອຽດເນາະ ເວົ້າລາວ. ແມ່ນ ລະອຽດຫັ້ນແຫຼ້ວ ຍັງບໍ່ໄດ້ໝົດເດ້ນີ້ ກໍຄືໃບແຈ້ງເກີດ ພາສປອດລູກ ຫຼາຍອັນຫຼາຍຢ່າງ ໃບອະນຸຍາດທຳງານພໍ່ແມ່ ແບບແຈ້ງ ຕໍ່ມາອີກສີ່ ຕົວທີສີ່ນີ້ກໍຄື ບັດນີ້ສຳຄັນກໍຄືເອກະສານນາຍຈ້າງນະຄັບ ສຳເນົາທະບຽນບ້ານ ບັດປະຊາຊົນນາຍຈ້າງ ແລ້ວກໍໃຫ້ນາຍຈ້າງເຊັນໃຫ້ດ້ວຍວ່າ ເອກະສານນີ້ໃຊ້ສະເພາະໄປສະໝັກຮຽນ ແບບນີ້ອີກ ຕົວທີສີ່ ແລ້ວຍັງມີອີກຕົວທີຫ້ານະ ສຳລັບໂຮງຮຽນທີ່ບ່າວກິແຫຼງໄປສະໝັກນະ ຕົວທີຫ້ານີ້ກໍຄື ໃບຮັບຮອງການທຳງານນະຄັບ ວ່າເຮົາທຳງານຢູ່ບໍລິສັດໃດ ໃຫ້ບໍລິສັດທີ່ເຮົາທຳງານນັ້ນເຮັດໃບຮັບຮອງອອກມາໃຫ້ ແລ້ວກໍເຊັນອີກວ່າບຸກຄົນນີ້ເປັນລູກນ້ອງ ຫຼືວ່າເປັນລູກຈ້າງຢູ່ບໍລິສັດນີ້ຈິງນະຄັບ. ສະຫຼຸບກໍມີຫ້າຢ່າງສຳຄັນເນາະ. ບ້ານເຮົາກໍເຮັດຄວາມລະອຽດເນາະ. ແມ່ນ ລະອຽດສຳລັບຄົນລາວທີ່ຢາກມານຳລູກມາຮຽນຢູ່ເມືອງໄທເນາະ. ແມ່ນ. ຖ້າເຮົາມາແບບບໍ່ຖືກກົດໝາຍ ເວົ້າງ່າຍໆ ມັນກໍຊິ ມັນຖືກກົດໝາຍແຫຼະເນາະ. ມັນກໍຊິເປັນໄປຍາກ ເປັນໄປໄດ້ຍາກຫັ້ນແຫຼະ ເພິ່ນກໍບໍ່ຮັບແຫຼະເນາະ ຄົນບໍ່ມີຕົ້ນປາຍສາເຫດ. ຖ້າເກີດຫຍັງຂຶ້ນມາກໍຮັບ ແມ່ນ ບໍ່ມີຄວາມຮັບຜິດຊອບເນາະ. ເສຍຫາຍໂຮງຮຽນເພິ່ນ. ແມ່ນ ກໍດີແຫຼະເນາະ ເພິ່ນ ກໍເອົາຄົບຢູ່ ເອົາຄົບຢູ່ ເອົາຫຼາຍຢ່າງ. ອັນນີ້ຄືເຂົ້າຟຣີບໍ່? ບໍ່ໄດ້ເສຍເງິນບໍ່? ເຂົ້າມັນກະ ບໍ່ໄດ້ເສຍຄ່າເທີມ ບໍ່ໄດ້ເສຍຄ່າເທີມ. ຖ້າເປັນໂຮງຮຽນຂອງລັດຖະບານ. ຖ້າສົມມຸດວ່າຂຶ້ນຮອດຫ້ອງ ມ. ນີ້ ກໍຄືຊິໄດ້ເສຍບໍ່? ເພິ່ນໜ້າຈະມີນະໂຍບາຍຮຽນທີ່ຮອດ ປ.6 ຫຼັງຈາກນັ້ນໜ້າຈະເລີ່ມເສຍຄ່າເທີມ ຫຼືວ່າເຮົາຊິຍ້າຍໄປຮຽນເອກະຊົນ ກໍແລ້ວແຕ່ຄວາມສະດວກຂອງເຮົານະ ຫຼືວ່າແລ້ວແຕ່ຄວາມສາມາດຂອງພໍ່ແມ່ ຍ້າຍໄປຮຽນເອກະຊົນກໍໄດ້ແບບນີ້. ກໍຖືວ່າດີຫຼາຍເນາະ. ແມ່ນ ກໍດີແຫຼະ ກໍດີເນາະ ເພິ່ນກໍເບິ່ງດູແລ ກໍຕ້ອງຂໍຂອບຄຸນນະຄັບ ຂອບຄຸນປະເທດໄທ ແລ້ວກໍຂອບຄຸນຄົນໄທນະຄັບ ທີ່ໃຫ້ງານທຳນະຄັບ ຂອບຄຸນນາຍຈ້າງດ້ວຍນະຄັບ. ດີອົກດີໃຈແລະ ຍາຍກໍໄດ້ເນາະ ລູກຫຼານມາເຂົ້າຢູ່ພີ້ ເພິ່ນກໍດູແລ. ຖ້າເພິ່ນບໍ່ເຊັນເອກະສານໃຫ້ ເຮົາກໍຮຽນບໍ່ໄດ້ຄືເກົ່າ. ແມ່ນ. ນາຍຈ້າງກໍປຽບສະເໝືອນພໍ່ ປຽບສະເໝືອນແມ່ຫັ້ນແຫຼະເນາະ ພໍ່ແມ່ຜູ້ທີສອງນະຄັບ ເພາະວ່າທຸກຢ່າງກໍຕ້ອງໄດ້ເຂົ້າຫາເພິ່ນນັ້ນແຫຼະເນາະ ມາຢູ່ເມືອງໄທກໍ ຖ້າບໍ່ມີເພິ່ນກໍບໍ່ສາມາດອັນນີ້ໄດ້ເນາະ. ແມ່ນ. ເຮົາກໍບໍ່ມີອັນເງິນເດືອນອີກເນາະ. ແມ່ນ ເພາະວ່າທະບຽນບ້ານກໍຂອງເພິ່ນ. ເພິ່ນກໍດີນຳເຮົາແຫຼະເນາະ. ແມ່ນ ແຕ່ເອກະສານກໍຕຽມໄວ້ຫຼາຍຢູ່ ຊິໄປສະໝັກຂອງເບວລາ. ໄດ້ຍ້ອນເພິ່ນນັ້ນແລ້ວ. ເຂົ້ານ້ຳກໍເພິ່ນໃຫ້ກິນບໍ່ຍາມມື້ທ່ຽງ? ໃຫ້ກິນຢູ່ໂຮງຮຽນ ມີເຂົ້າ ມີຄອບຄົວ ມີແຕ່ຊ້ອນກັບອັນ ມີແຕ່ຊ້ອນກັບຫຍັງກໍ ນ້ຳກໍມີຢູ່ໂຮງຮຽນ ແຕ່ວ່າຖືໄປເອງ ມີທີ່ກອກ ຄວາມສະດວກ ແຕ່ທີ່ຈິງຢູ່ໂຮງຮຽນເພິ່ນກໍມີ. ກໍດີມົກດີໃຈ ເນາະ ນີ້ກໍນ້ອງມິມີກໍຍັງບໍ່ຮູ້ເນາະ. ບໍ່ຄ່ອຍຮູ້ ບໍ່ຄ່ອຍຮູ້ທຸກຄົນ. ຫຼານເຂົ້າໂຮງຮຽນ ຫຼານໄດ້ເຂົ້າໂຮງຮຽນກໍຫຼາຍເດືອນແລ້ວ ເປັນຊິເຂົ້າປີແລ້ວບໍ່? ຮອດແລ້ວບໍ່? ເທີມໜຶ່ງ. ເທີມໜຶ່ງແລ້ວ ແຕ່ວ່າບໍ່ຄ່ອຍຮູ້ເນາະທຸກຄົນ ມາແຕ່ມາດຸຢູ່ ແຕ່ວ່າບໍ່ຄ່ອຍໄດ້ຖາມໄດ້ອີ່ຫຍັງເພິ່ນ. ກໍດີໃຈເນາະ ທີ່ຫຼານໄດ້ມາເຂົ້າໂຮງຮຽນຢູ່ໄທເນາະ ຊິໄດ້ເກັ່ງໆເນາະ. ເພິ່ນກໍຮັບເອົາເນາະ. ແມ່ນ. ສິ່ງສຳຄັນອີກກໍຄືເຮົາຕ້ອງຫາເວລາຫັ້ນແຫຼະເນາະ ມັນຕ້ອງມີເວລາໄປຮັບໄປສົ່ງ. ແມ່ນ ຖ້າງານມັນແບບເລີກດຶກ ແບບງານຍາກກະຊິບໍ່ສະດວກເນາະ. ບໍ່ສະດວກຫັ້ນແຫຼະ ສົມມຸດວ່າເຂົ້າງານຈັກ 2 ທຸ່ມ ເລີກໄປອັນນັ້ນ ຊິບໍ່ມີເວລາອີກແລ້ວເນາະ. ຖ້ານັ້ນເຮົາກໍຕ້ອງຂໍເພິ່ນໄປເນາະ ຂໍເຈົ້ານາຍແຫຼະເນາະ. ແຕ່ທຳງານກາງຄືນນີ້ກໍຍາກຢູ່. ແມ່ນ ມັນບໍ່ມີເວລາ. ກໍຄືຄລິບວິດີໂອນີ້ ແມ່ມີຫຍັງຢາກຖາມຫຍັງເພີ່ມເຕີມບໍ່? ບໍ່ມີຫຍັງແລ້ວ ແຕ່ວ່າລູກຫຼານເພິ່ນວ່າ ເອົາ ແມ່ຈຳໄດ້ກໍດີອົກດີໃຈແລ້ວ. ດີໃຈເນາະ ກໍຄືເພິ່ນໃຫ້ຫຼາຍຢ່າງເນາະ. ຫຼາຍຢ່າງ ນົມເຢັນເພິ່ນກະເລັງ ກະຖືວ່າຂອບອົກຂອບໃຈນຳເພິ່ນຫຼາຍໆ. ເພິ່ນກໍລ້ຽງຫຼາຍແມ່ ນົມ ເຂົ້າ ໂອ້ ເພິ່ນລ້ຽງຫຼາຍແນວ. ແມ່ ກະສ່ຳນີ້ແຫຼະເນາະ ກະດີອົກດີໃຈແລ້ວ ຜູ້ເປັນຍາຍກໍໄດ້ ລູກຫຼານ ເຮັດກໍເຮັດຟຣີເນາະ. ນີ້ນົມກໍນົມໂຮງຮຽນ ສະໜັບສະໜູນໂດຍລັດຖະບານ. ເພາະວ່າຢູ່ບ້ານເຮົາມັນກໍເປັນບ້ານນອກເນາະ ຖ້າຢູ່ໃນເມືອງກໍຊິມີຄືກັນແຫຼະເນາະ. ແຕ່ຄຸນຄູປະຈຳຊັ້ນເພິ່ນຍັງຊື້ມາມ່າ ຊື້ຫຍັງ. ອໍ ຄູປະຈຳຊັ້ນ ແມ່ນໆ ບໍ່ໄດ້ໄດ້ຈາກຂອງລັດຖະບານຢ່າງດຽວນະ ມັນມີບາງຊ່ວງນະ ຄູປະຈຳຊັ້ນເພິ່ນກໍຊື້ມາແຈກດ້ວຍນະ. ແມ່ນ ຖືວ່າດີເນາະ. ຖືວ່າດີສ່ຳນັ້ນແຫຼະ ເພິ່ນກໍໄດ້ເນາະ. ບາງບາດ ບາງທີກໍມີເປັນເທດສະການ ເປັນອະໄລຕ່າງໆ ແບບນີ້ແມ່ກໍມີ ເປັນເທດສະການວັນພໍ່ວັນແມ່ກໍມີຄົນມາແຈກຂອງແມ່. ເພິ່ນມາບໍລິຈາກບໍ່? ມີ ມາແຈກ ມາທຳບຸນ ເວົ້າງ່າຍໆ ເວົ້າງ່າຍໆກໍຄືໂຮງທານເນາະ. ເພິ່ນລວຍແລ້ວ ເພິ່ນມາທຳບຸນໃຫ້ໂຮງຮຽນແບບນີ້ ເພິ່ນທຳບຸນໃຫ້ເດັກ ໆ ຄວາມດີເພິ່ນເນາະ. ມີເດ້ ເພາະວ່າເພິ່ນລວຍຫຼາຍຄົນຫັ້ນນະ. ແມ່ນໆ ເພິ່ນກະມາສະໜັບສະໜູນນັກຮຽນເນາະ ແບບວ່າມາລ້ຽງມາອັນເພິ່ນ ໂອ້ ກໍດີອົກດີໃຈໄດ້ສ່ຳນີ້ເນາະ. ຖືວ່າເພິ່ນເອົານົມໃຫ້ສ່ຳນີ້ກໍຍັງວ່າດີໃຈເລີຍນະ. ຂອງບັກໃຫຍ່ ຂອງບັກໃຫຍ່ 48 ເພິ່ນນີ້ ແຕ່ວ່າລູກ ຄິດວ່າລູກຊື້ເອົາເອງບໍ່? 48. ລູກໄປທຳງອກທຳງານກໍໄດ້ຊື້ນົມມາໄວ້ໃຫ້ລູກສ່ຳນີ້ ໂອ້ ກໍດີໃຈແລ້ວ. ແຕ່ເກົ່າຄືບໍ່ເຄີຍເຫັນ. ບໍ່ແລ້ວ ບໍ່ເຄີຍເຫັນ. ແມ່ເພິ່ນວ່າອັນໃນຄູແຈກ. ມີຄູແຈກ. ແມ່ກໍດີອົກດີໃຈແລ້ວ ລູກຫຼານເຂົ້າໂຮງຮຽນກໍໄດ້. ເອົາ ໂອເຄ ສຳລັບຄລິບວິດີໂອນີ້ກໍ ບ່າວກີແຫຼງກັບຄຸນແມ່ ແລ້ວກໍນ້ອງມິມີກໍຂໍຈົບຄລິບພຽງເທົ່ານີ້ນະຄັບ. ພີ່ໆສາມາດພູດຄຸຍທັກທາຍຜ່ານຄອມເມັນໄດ້ເນາະ. ພວກເຮົາກໍຢາກພາແມ່ໄປທ່ຽວຫຼາຍໆ ແຕ່ຕອນນີ້ກໍທຸກຄົນກໍທຳງານໃຜງານມັນນັ້ນແຫຼະເນາະ. ແມ່ນ. ຖ່າຍຄລິບຫຼັງເລີກງານມັນກໍ ຍັງບໍ່ຄ່ອຍມີເວລາເນາະ. ຂອບຄຸນພີ່ໆທີ່ແນະນຳສະຖານທີ່ເນາະ. ທີ່ຊິສວຍໆງາມໆ ພາໃຫ້ແມ່ ພາແມ່ໄປທ່ຽວ. ແມ່ໄປມື້ກ່ອນກໍຍັງມີຫຼາຍບ່ອນງາມກວ່າຫັ້ນເດ້ແມ່. ເປັນຈັ່ງໃດແມ່ ຄວາມຮູ້ສຶກທີ່ໄດ້ໄປພາລູກໆ ໄດ້ພາໄປເຫັນຄວາມຈະເລີນ? ດີມົກດີໃຈເນາະ. ດີໃຈ. ແບບວ່າເຫັນເບິດ ອີ່ຫຍັງອີ່ຫຍັງກໍໄດ້ ລູກພາໄປເບິ່ງ. ຍັງບໍ່ເບິດເດ້ແມ່ ຍັງງາມກວ່າຫັ້ນ ຍັງງາມກວ່າຫັ້ນກໍມີບໍ່? ມັນເປັນແລ້ວແຕ່ສະຖານທີ່ເນາະ. ພາກັນໄປເບິ່ງອີກເນາະ ບັດນີ້ພາແມ່ໄປເບິ່ງອີກເນາະ. ແມ່ຍັງຢາກໄປເບິ່ງຢູ່ເດ້. ຈັກໜ້ອຍແມ່ກັບບ້ານປະໄດ້ຈັກໜ້ອຍນີ້ ບໍ່ເຫັນຫຼາຍຢ່າງແລ້ວເນາະ. ແມ່ມັນກໍໃຊ້ວີຊາຢູ່ 60 ວັນເນາະ. ແມ່ນ ຢູ່ໄດ້ເກືອບ 2 ເດືອນແລ້ວທຸກຄົນ. 2 ເດືອນ. 2 ເດືອນເນາະ. ເຕັມ 60 ວັນ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະ ກໍຢາກພາພີ່ໆຮັບຊົມສ່ຳນີ້ແຫຼະເນາະ. ເຈີກັນໃໝ່ຄລິບໜ້ານະຄັບ ສະຫວັດດີຄັບ. ສະບາຍດີ ສະຫວັດດີຄ່ະ.